ܟܡܟܡܠܝܢܐ ܥܡܝܟܘ ܚܙܝ̈ܐ ܕܣܘܒܪܐ TV ܒܟܪܠܬܐ ܕܐܕܝܘܡܐ. ܒܦܣܘܩܐ ܕܚܙܐ ܠܢ ܢܘܗܪܐ ܟܕ ܡܫܓܠܝܢܐ ܙܬܪ ܥܠ ܐܝ ܗܝܡܢܘܬܐ ܕܟܬܝܐ 110 ܫܘܝܐ ܒܡܫܝܚܝܘܬܐ، ܚܕܟܐ ܕܥܝܢܝ ܐܬܘܬܐ ܟܡܐ ܛܘܒܐ ܠܐܢܝ ܕܡܗܝܡܢ̈ܐ ܘܠܐ ܚܙܠܗ. ܢܩܙܐ ܡܫܚܠܦܐ ܥܠ ܐܝ ܗܝܡܢܘܬܐ ܡܫܓܠܝܢܐ ܐܦܐ ܐܕܝܘܡܐ ܥܡ ܡܠܦܢܐ عبد الأحد الشاعر ܕܟܬܝܐ ܡܫܡܫܢܐ ܥܡ ܐܝ ܥܠܝܡܘܬܐ ܕܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܘ ܐܬܪܐ ܕܐܠܡܢܝܐ. ܒܫܝܢܐ ܒܫܠܡܐ ܡܠܦܢܐ ܥܠ ܦܪܣ ܚܙܘܐ ܕܣܘܒܪܐ. ܫܝܢܐ ܒܫܠܡܐ ܡܪܝܡ، ܘܫܠܡܐ ܘܚܘܒܐ ܘܐܝܩܪܐ ܠܚܙܝ̈ܐ ܕܣܘܒܪܐ TV ܥܡ ܝܩܪ̈ܐ. ܒܫܝܢܐ ܒܫܠܡܐ ܡܠܦܢܐ، ܦܨܝܚܐ ܝܢܐ ܟܠܢ ܩܕ ܟܘܝܬܘ ܥܡܝܢܐ ܘܟܝܠܦܝܢܐ ܡܢܟܘ ܙܬܪ. ܐܕܝܘܡܐ ܟܕ ܐܡܪܠܢ ܐܘܣܝܐ ܡܝܕܢ ܓܬܘܐ ܥܠ ܐܝ ܗܝܡܢܘܬܐ. ܒܩܕܡܝܬܐ ܡܢܝܐ ܐܘ ܣܘܟܠܐ ܕܐܝ ܗܝܡܢܘܬܐ؟ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܕܝܫܐ ܚܕܪܐ ܫܗܝܪܐ، ܐܡܝܢ. ܟܝܬܐ ܦܬܓܡܐ ܐܠܨܝܐ ܟܐܡܪ ܠܗ ܦܘܠܘܣ ܫܠܝܚܐ ܒܝ ܐܓܪܬܐ ܕܗ ܠܩܘܪ̈ܢܬܝܐ، ܟܐܡܪ ܐܚܢܐ ܐܥܕܐ ܟܚܙܝܢܐ ܒܡܚܙܝܬܐ، ܘܒܬܪ ܟܚܙܝܢܐ ܦܬܐ ܠܦܬܐ. ܐܥܕܐ ܟܕܥܝܢܐ ܐܝܕܥܬܐ ܐܫܡܐ، ܐܠܐ ܒܬܪ ܟܕܥܝܢܐ غلبة. ܟܐܡܪ ܟܡܟܡܠ ܒܬܪ ܟܐܡܪ، ܐܥܕܐ ܬܪܐ ثابت، ܐܝ ܗܝܡܢܘܬܐ ܘܐܝ ܚܘܒܐ، ܘܣܒܪܐ ܘܐܝ ܚܘܒܐ، ܐܠܐ ܐܝ ܪܒܬܐ ܕܟܠܝܢ ܗܝܐ ܐܝ ܚܘܒܐ ܝܐ. ܡܚܬ ܠܗ ܠܗ ܦܘܠܘܣ ܫܠܝܚܐ ܒܝܢܬܐ ܕܬܠܬܐ ܡܝܬܪ̈ܬܐ ܐܠܨܝ̈ܬܐ، ܩܝܐ ܥܠ ܐܝ ܗܝܡܢܘܬܐ ܗܪܟܐ ܐܥܕܐ ܒܝܪܥܐ ܟܠ ܙܡܠܢ. ܗܝܐ ܕܟܡܩܘܐ ܠܢ، ܗܝܐ ܕܟܡܬܒܬܐ ܠܢ، ܗܝܐ ܒܬܪ ܒܝܫ ܡܥܝܐ ܠܐ ܦܐܫ ܠܗ ܫܘܓܠܐ ܐܝ ܗܝܡܢܘܬܐ. ܥܠ ܗܘ ܕܟܡܗܝܡܢܝܢܐ ܗܘܐ ܐܒܗ ܟܕ ܚܙܝܢܐ ܠܗ. ܟܐܡܪ ܕܝܣܐ ܦܘܠܘܣ ܫܠܝܚܐ ܒܝ ܐܓܪܬܐ ܕܗ ܠܩܘܪ̈ܢܬܝܐ، ܟܐܡܪ ܡܢܣܝܘ ܪܘܚܝܟܘ ܐܝ ܢܦܫܬܟܘ، ܥܓܒܐ ܗܬܘ ܒܝ ܗܝܡܢܘܬܐ ܗܬܘ، ܨܘܡܘ ܒܚܪܢܐ ܪܘܚܝܟܘ. ܗܘܟܐ ܟܐܡܪ ܦܘܠܘܣ ܫܠܝܚܐ. ܟܐܡܪ ܥܠ ܕܠܐ ܡܝ ܗܝܡܢܘܬܐ ܠܝܒܢ ܡܪܕܝܢܐ ܠܗ. ܗܘܟܐ ܟܐܡܪ ܒܥܒܪܝܐ. ܟܝܬܐ ܡܐܡܪܐ ܫܦܝܪܐ ܠܡܪܝ ܝܥܩܘܒ ܕܣܪܘܓ ܥܠ ܐܝ ܗܝܡܢܘܬܐ. ܟܐܡܪ ܬܝܗܢܐ ܒܘܛܐ ܠܒܝܕܟ، ܝܥܢܝ ܒܘܟܪܐ ܚܝܕܟ، ܘܠܐ ܚܙܐ ܠܝ ܠܘܟ ܒܝܢܬܐ ܕܐ ܥܣܩܘܬܐ. ܟܐܡܪ ܐܙܝܢܐ ملتجأ ܠܝ، ܠܝ ܗܝܡܢܘܬܐ، ܬܡܐ ܚܙܐ ܠܝ ܠܘܟ. ܝܠܦܢܐ ܐܝ ܗܝܡܢܘܬܐ ܡܨܐ ܝܘܕܐ ܕܢܘܢܐ. ܠܐ ܓܠܙܡ ܠܝ ܐܝ ܚܟܡܬܐ ܕܘ ܥܠܡܢܐ ܒܝ ܗܝܡܢܘܬܐ. ܗܘܟܐ ܟܐܡܪ ܡܪܝ ܝܥܩܘܒ ܕܣܪܘܓ. ܟܡܥܪܦ ܠܗ ܣܬܐ ܐܝ ܗܝܡܢܘܬܐ ܦܘܠܘܣ ܫܠܝܚܐ ܒܝ ܐܓܪܬܐ ܕܗ ܠܥܒܪ̈ܝܐ، ܒܦܘܣܩܐ ܕ11 ܦܬܓܡܐ ܩܕܡܝܐ ܟܐܡܪ ܐܝ ܗܝܡܢܘܬܐ ܗܝܐ ܬܘܟܠܢܐ ܒܡܕܐ ܟܬܠܢ رجاء ܐܒܗ. ܘܟܘܐ ܠܢ إيقان ܒܡܕܢܐ ܠܐ ܟܚܙܝܢܢ. ܝܥܢܝ ܐܝ ܗܝܡܢܘܬܐ ܡܥܪܦܐ ܠܗ ܗܝ ܒܘܫ ܟܠܢܐ. ܚܕ ܐܚܢܢ مثلا، ܝܥܢܝ ܟܬܠܢ ܒܥܘܬܐ ܕܗܘܐ ܠܢ ܡܕܢܐ ܒܬܪ ܡܘ ܡܘܬܐ. ܝܥܢܝ ܐܚܢܢ ܠܐ ܟܚܙܝܢܢ، ܝܥܢܝ ܠܐ ܠܡܝܣܝ ܠܢ، ܐܠܐ ܐܝ ܒܥܘܬܐ ܕܢ ܕܗܘܐ ܠܢ ܚܝ̈ܐ ܐܡܝܢܝ̈ܐ ܥܡ ܐܠܗܐ، ܗܘܐ ܠܢ عشرة ܥܡ ܡܠܐܟ̈ܐ ܘܩܕܝܫ̈ܐ، ܟܬܠܢ ܒܥܘܬܐ ܕܚܙܝܢܐ ܐܘ ܡܪܝܐ ܕܢ ܒܘ ܦܪܕܝܣܐ ܘܝܐ ܡܕܐ ܝܠܕܬܐ ܐܠܗܐ. ܟܠ ܗܢܝ ܒܥܘܬܢ̈ܐ ܟܛܠܒܝܢܢ، ܐܠܐ ܟܬܠܢ ܗܝܡܢܘܬܐ ܕܫܟܝܚܐ ܝܢܐ ܘܩܝܡܐ ܝܢܐ ܬܡܐ. ܟܬܠܢ ܐܘ ܒܒܐ ܕܢ ܐܒܪܗܡ، ܟܡܝ ܠܗ ܐܘ ܡܓܒܪܐ ܕܝ ܗܝܡܢܘܬܐ ܗܘܐ. ܐܝܢܐ ܩܩܪܐ ܠܗ ܠܗ ܐܠܗܐ ܡܘ ܐܬܪܐ ܕܗ، ܐܡܪ ܠܗ، ܐܝܢܐ ܩܩܪܐ ܠܗ ܠܗ، ܝܥܢܝ ܡܛܥ ܠܗ ܩܡ ܢܦܩ. ܐܡܪ ܠܗ ܠܗ ܬܘܟ ܟܕܒܢܐ ܠܘܟ ܐܪܥܐ، ܘܟܬܪܢܐ ܐܘ ܙܪܥܐ ܕܘܟ ܬܘܝ ܚܕܐ ܟܘܟܒܐ ܕܝ ܫܡܝܐ ܘܚܕܘ ܥܦܪܐ ܕܘ بحر، ܕܘ ܝܡܐ. ܡܛܥ ܠܗ ܐܘ ܒܒܐ ܕܢ ܐܒܪܗܡ. حتى ܐܝܢܐ ܩܕ ܡܩܕܡ ܠܗ ܐܘ ܒܪܐ ܕܗ ܐܝܣܚܩ ܣܬܐ، ܠܓܢ ܕܡܩܕܡ ܠܗ ܕܒܚܐ، ܟܬ ܗܘܐ ܠܗ ܗܝܡܢܘܬܐ إنه ܐܠܗܐ قادر ܝܐ، ܟܬ ܠܗ إمكانا ܕܡܩܡ ܠܗ ܡܘ ܡܘܬܐ. ܐܝ ܗܝܡܢܘܬܐ، ܐܘ ܡܗܝܡܢܐ ܟܡܩܒܠ إنه ܐܘ ܟܠ ܡܕܐ ܗܘܝ ܡܠܐ ܕܡܕܐ. ܝܥܢܝ ܚܠܩ ܠܗ ܐܠܗܐ ܟܠ ܡܕܐ ܡܠܐ ܡܕܐ. ܒܡܠܬܐ ܡܢܗ. ܐܝ ܗܝܡܢܘܬܐ ܟܡܩܒܠܐ ܡܕܢܐ. ܐܠܐ ܕܐܬܐ ܚܕ ܒܚܢܢܐ ܒܝܕܥܬܐ ܒܢܐ، ܠܐ ܩܕܪ ܡܩܒܠ ܐܘ ܡܕܢܐ ܒܕܘܪܫܐ ܕܗ. ܕܐܡܪ ܐܝ ܕܪܒܐ ܟܬܘܐ ܡܕܢܐ. ܐܚܢܢ ܟܝܒܢ ܡܩܒܠܝܢܐ ܐܘ ܡܪܐ ܕܢ ܨܡ ܠܗ ܡܝ ܚܡܫܐ ܛܠܡ̈ܐ ܕܠܚܡܐ ܘܬܪܝ ܢܘܢ̈ܐ، ܡܣܒܥ ܠܗ 5000 ܦܪ̈ܨܘܦܐ. ܐܚܢܢ ܗܝܡܢܘܬܐ ܟܡܩܒܠܐ ܡܕܢܐ. ܐܠܐ ܕܐܬܐ ܚܕ ܟܡܥܒܪ ܠܗ ܠܘ laboratorium ܘܠܘ فكر ܘܒܝܕܥܘܬܐ ܘܒܘ علم ܘܒܘܢܐ، ܠܐ ܩܕܪ ܡܩܒܠ ܐܘ ܡܝܕܢܐ. ܐܝܢ ܡܠܦܢ، ܝܥܢܝ ܐܡܐ ܣܠܢܝ ܟܠܗ ܟܬܟܡܝ ܥܠ ܡܝܕܢ̈ܐ ܕܠܐ ܟܡܚܙܢ ܐܠܐ ܟܠܙܡ ܕܡܗܝܡܢܝܢܐ ܐܦܗ. ܗܬܐ ܝܐ ܐܘܝ ܢܘܩܙܐ ܕܐܚܢܢ ܟܒܥܝܢܐ ܡܛܝܢܐ ܠܗ ܡܘ ܣܘܟܠܐ ܕܝ ܗܝܡܢܘܬܐ؟ ܗܘܟܐ ܝܘ. ܐܝܢ. ܐܝ ܗܝܡܢܘܬܐ ܗܝܐ ܟܡܗܝܡܢܝܢܐ ܒܡܝܕܐ، ܟܝܒܢ ܟܕ ܚܙܝܢܐ ܠܗ ܒܥܝܢܐ ܕܝ ܪܘܚܐ، ܐܝܢ. ܐܠܐ ܗܫ ܠܐ ܡܛܝܢܐ ܠܗ، ܟܡܗܝܡܢܝܢܐ ܐܒܗ ܟܕ ܡܛܝܢܐ ܠܗ. ܐܝܢ. ܡܠܦܢ ܕܕܥܝܢܐ ܣܬܡܢܗ ܐܫܘܡܗ̈ܐ ܐܘ الصفات ܕܝ ܗܝܡܢܘܬܐ ܡܫܝܚܝܬܐ. ܡܢ ܟܝܒܢ ܡܚܬܝܢܐ ܗܘܟܐ ܚܕ ܢܘܩܙܐ ܕܕܥܝܢܐ ܗܢܝܢܐ ܐܫܘܡܗ̈ܐ ܕܝ ܗܝܡܢܘܬܐ. ܐܫܘܡܗ̈ܐ ܕܝ ܗܝܡܢܘܬܐ، ܐܚܢܢ ܕܠܐ ܟܚܙܝܢܢ، ܝܥܢܝ ܟܝܒܢ ܡܚܬܝܢܢ ܒܩܕܡܝܬܐ ܐܝ ܫܟܝܚܘܬܐ ܕܐܠܗܐ. ܝܥܢܝ ܐܚܢܢ ܟܡܗܝܡܢܝܢܐ ܕܐܠܗܐ ܫܟܝܚܐ ܝܐ ܒܚܝܕܢ، ܟܦܠܚ، ܟܨܝܡ، ܟܫܓܠ، ܟܒܗ ܚܝ̈ܐ ܠܟܠ ܡܕܐ ܫܟܝܚܐ ܝܐ ܒܐܪܥܐ. ܟܬܠܢ ܗܝܡܢܘܬܐ ܐܚܢܢ ܣܬܐ، ܝܥܢܝ ܒܫܘܡܗܝܕܐ، ܒܥܒܕܝܕܐ، ܟܬܠܢ ܗܝܡܢܘܬܐ ܐܚܢܢ ܒܘ ܡܝܕܢܐ. ܟܡܗܝܡܢܝܢܐ ܣܬܐ ܒܘܥܕܐ ܕܐܠܗܐ ܕܠܐ ܟܚܙܝܢܢ. ܗܘܠܐ ܠܢ ܘܥܕܐ ܓܕ ܕܐܬܐ، ܒܡܬܝܬܐ ܕܬܪܬܝ. ܐܚܢܢ ܟܡܗܝܡܢܝܢܐ ܒܘ ܡܝܕܢܐ. ܐܠܐ ܐܕܐ ܠܐ ܟܡܚܘܐ ܐܥܡܝܢܐ. ܟܬܠܢ ܗܝܡܢܘܬܐ ܓܕ ܕܐܬܐ. ܟܬܠܢ ܗܝܡܢܘܬܐ ܣܬܐ ܒܘ ܪܘܚܐ ܩܕܝܫܐ ܕܟܥܝܫ ܐܒܝܢܐ، ܕܡܕܠܢ ܠܗ ܒܡܥܡܘܕܝܬܐ. ܒܡܥܡܘܕܝܬܐ ܟܢܚܬ ܐܘ ܪܘܚܐ ܩܕܝܫܐ. ܢܫܐ ܚܙܐ ܠܗ ܐܘ ܪܘܚܐ ܩܕܝܫܐ ܢܚܬ ܥܠܘ ܕܟܡܝܬܥܡܕ؟ ܠܐ ܚܙܐ ܠܗ. ܐܠܐ ܟܬܠܢ ܗܝܡܢܘܬܐ ܫܪܝܪܬܐ ܘثابتة ܒܡܥܡܘܕܝܬܐ ܟܢܚܬ ܪܘܚܐ ܩܕܝܫܐ ܥܠ ܕܟܡܝܬܥܡܕ ܘܟܡܝܕ ܗܢܐ ܘܟܗܘܐ ܐܥܡܗ ܗܠ ܠܚܪܬܐ ܕܚܝܕܐ. ܟܡܗܝܡܢܝܢܐ ܐܚܢܢ ܒܚܝ̈ܐ ܚܪ̈ܢܐ. ܟܡܗܝܡܢܝܢܐ ܟܝܬܐ ܡܠܟܘܬܐ، ܟܝܬܐ ܓܗܢܐ، ܗܝܡܢܘܬܐ، ܟܡܗܝܡܢܝܢܐ ܒܡܠܐܟ̈ܐ. ܢܫܐ ܚܙܐ ܠܗ ܡܠܐܟ̈ܐ، ܢܫܐ ܠܐ ܚܙܐ ܠܗ. ܗܢܐ ܪܘܚܬܐ ܫܟܝܚܐ ܝܢܐ، ܐܠܐ ܟܬܠܢ ܐܝ ܗܝܡܢܘܬܐ حاضرة ܝܢܐ، ܐܥܡܝܢܐ ܝܢܐ، ܟܠ ܙܒܢܢ̈ܐ. ܟܡܗܝܡܢܝܢܐ ܣܬܐ إنه ܐܘ إنسان ܪܘܚܐ ܘܓܫܡܐ ܝܘ، ܘܓܫܡܐ ܟܚܙܝܢܐ ܠܗ، ܟܠܡܣܝܢܐ ܠܗ، ܓܝܫܝܢܐ ܐܒܗ. ܐܠܐ ܐܝ ܪܘܚܐ ܡܢ ܚܙܐ ܠܗ ܠܗ؟ ܒܣ ܟܬܠܢ ܗܝܡܢܘܬܐ ܟܝܬܐ ܪܘܚܐ. ܡܢ ܚܙܐ ܠܗ ܐܝ ܪܘܚܐ ܟܡܦܪܫܐ ܡܘ ܓܫܡܐ ܕܘ إنسان ܢܩܕ ܟܡܝܬ؟ ܢܫܐ ܠܐ ܚܙܐ ܠܗ. ܐܠܐ ܐܚܢܢ ܟܡܗܝܡܢܝܢܐ ܒܘ ܡܝܕܢܐ. ܗܝܡܢܘܬܐ ܝܘ. ܐܚܢܢ ܟܡܗܝܡܢܝܢܐ ܣܬܐ ܒܘ ܪܙܐ ܕܘ ܦܓܪܐ ܕܘ ܐܕܡܐ ܟܒܗ ܚܝܕܐ ܠܥܠܡ، ܠܫܒܩܢܐ ܕܚܛܗ̈ܐ ܝܘ، ثبات ܒܡܫܝܚܐ ܝܘ، ܘܡܫܝܚܐ ܟثابت ܐܒܝܢܐ. ܐܢܐ ܟܠܗ ܗܝܡܢܘܬܐ ܝܘ، ܐܚܢܢ ܟܠܙܡ ܗܘܝܐ ܟܢܐ ܩܐ ܚܕܪܬܐ ܒܗܘܢܝܢܐ، ܠܓܢ ܕܠܐ ܗܘܝܢܐ ܡܚܝܠܐ ܒܚܝܢܝ ܕܟܥܝܫܝܢܐ ܐܦܗ. ܬܪܝܣ ܡܠܦܢ، ܐܡܐ ܕܢܢܝ ܟܠܗ ܟܕ ܐܡܪܚ ܐܘ ܡܕܐ ܕܠܐ ܟܡܚܙܐ ܐܠܐ ܐܚܢܢ ܟܡܗܝܡܢܝܢܐ ܐܒܗ. ܕܐܬܝܢܐ ܠܝ ܗܝܡܢܘܬܐ ܡܫܝܚܝܬܐ. ܐܚܢܢ ܐܝ ܕܪܒܐ ܟܕܕܥܝܢܐ إنه ܐܝ ܗܝܡܢܘܬܐ ܡܫܝܚܝܬܐ ܐܘ ܡܢܝ ܐܘ ܡܕܐ ܕܟܡܡܝܙ ܠܗ ܠܝ ܗܝܡܢܘܬܐ ܡܫܝܚܝܬܐ. ܫܘܐܠܐ ܫܦܝܪܐ. ܐܝ ܗܝܡܢܘܬܐ ܡܫܝܚܝܬܐ، ܐܘ ܦܪܨܘܦܐ ܡܫܝܚܝܐ ܡܗܝܡܢܐ، ܐܝ ܕܪܒܐ ܟܕܕܥܝܢܐ ܠܗ، ܐܝ ܗܝܡܢܘܬܐ ܕܐ ܬܪܝܨܬܐ ܝܘ. ܟܡܝܢܐ ܗܝܡܢܘܬܐ ܬܪܝܨܬ ܫܒܚܐ. ܐܝ ܗܝܡܢܘܬܐ ܕܐ ܒܐܠܗܐ، ܚܕ ܐܠܗܐ ܝܘ ܬܠܬܐ ܩܢܘܡ̈ܐ ܝܘ. ܐܝ ܗܝܡܢܘܬܐ ܕܐ ܒܘ ܦܘܪܩܢܐ ܕܡܫܝܚܐ ܕܣܡܠܐ ܠܗ ܠܓܢ ܐܘ خلاص ܐܝ ܦܘܪܩܢܐ ܕܝ ܢܫܘܬܐ. ܐܝ ܗܝܡܢܘܬܐ ܕܐ ܒܩܝܡܬܐ ܕܡܫܝܚܐ. ܟܕ ܢܫ̈ܐ ܠܐ ܟܡܗܝܡܢܝ ܡܫܝܚܐ ܩܐܡ ܒܝܢܘܬܐ ܕܡܝܬ̈ܐ. ܐܚܢܢ ܐܝ ܗܝܡܢܘܬܐ ܕܢ ثابتة ܝܘ ܒܘ ܡܝܕܢܐ، ܡܗܝܡܢܝܢܐ ܓܕ ܕܐܬܐ ܒܡܬܝܬܐ ܕܬܪܬܝ ܠܓܢ ܐܝ ܕܝܢܘܢܐ ܕܒܪܝܬܐ، ܘܓܢܩܐ ܠܢ ܠܝ ܕܘܟܬܐ ܕܟܫܘܝܢܐ ܐܠܗ. ܘܗܢܐ ܐܘ ܡܝܕܢܐ، ܐܚܢܢ ܟܠ ܝܘܡܐ ܒܨܠܘܬܐ ܕܢ، ܒܘ ܬܚܘܡܐ ܕܝ ܗܝܡܢܘܬܐ، ܩܢܘܢܐ ܕܝ ܐܒ وحيد ܟܡܝܢܐ ܠܗ ܒܥܕܬܘܬܐ ܕܢ، ܟܝܬ ܐܒܗ ܟܠܗ ܐܘ ܝܠܦܢܢܐ ܕܟܡܗܝܡܢܝܢܐ، ܟܡܗܝܡܢܝܢܢ ܘܡܘܕܝܢܢ ܒܚܕ ܐܠܗܐ. ܟܡܗܝܡܢܝܢܢ، ܟܡܫܪܝܢܐ ܐܒܐ. ܡܘܚܐ ܟܐܡܪ ܣܬܐ ܐܘ ܫܠܝܚܐ ܝܗܘܕܐ ܒܐܓܪܬܐ ܕܐ ܟܐܡܪ ܡܓܗܕܘ ܠܫܢ ܐܝ ܗܝܡܢܘܬܐ ܕܡܣܠܡܐ ܢܩܐ ܠܩܕܝܫ̈ܐ. ܝܥܢܝ ܟܠܙܡ ܐܚܢܢ ܡܓܗܕܝܢܐ ܕܡܚܦܙܝܢܐ ܐܥܠܗ. ܕܝܣܐ ܐܘ إنسان ܡܫܝܚܝܐ ܡܗܝܡܢܐ ܟܡܝܕܥ ܒܝ ܗܝܡܢܘܬܝ ܗܝܡܢܘܬܐ ثابتة ܝܐ، ܠܐ ܟܡܝܗܙܐ، ܠܝܬ ܡܕܐ ܗܝܙܠܗ. ܐܝ ܗܝܡܢܘܬܐ ܠܐ ܝܐ ܬܝܘܪܝ. ܐܝ ܗܝܡܢܘܬܐ ܗܝܐ ܚܝܠܐ ܝܐ ܟܝܒܐ ܡܓܝܪ ܐܚܝܐ ܕܘ إنسان. ܩܕ ܡܠܗ ܦܘܠܘܣ ܐܘ ܫܠܝܚܐ ܒܐܓܪܬܐ ܕܠܗ ܠܥܒܪ̈ܝܐ، ܡܠܗ ܐܝ ܗܝܡܢܘܬܐ ܗܝܐ ܬܘܟܠܢܐ ܒܡܕܐ ܟܡܬܪܓܝܢܐ ܠܗ، ܘيقين ܝܐ ܒܡܕܢܐ ܠܐ ܟܚܙܝܢܐ ܠܗ. ܐܝ ܗܝܡܢܘܬܐ ܗܝܐ ܐܝ ܚܟܬܐ ܝܐ، ܐܝ حلقة ܝܐ ܕܟܡܣܪܐ ܐܝ ܡܚܝܠܘܬܝ ܕܢ ܒܘ ܚܝܠܐ ܕܐܠܗܐ ܟܢܩܐ. ܡܘܚܐ ܡܪܠܗ ܦܘܠܘܣ ܐܘ ܫܠܝܚܐ ܟܐܡܪ: ܫܗܪܘ ܘثباتܘ ܒܝ ܗܝܡܢܘܬܐ، ܗܘܝܘ ܓܒܪ̈ܐ ܡܝܥܫܢܘ. ܐܘܟܐ ܟܐܡܪ ܐܝ ܗܝܡܢܘܬܐ ܚܕ ܕܘܡܐ ܝܐ ܟܝܥܝܐ ܐܡܝܢܐܝܬ. ܒܥܒܕ̈ܐ ܛܒ̈ܐ ܟܚܝܢ ܘܟܝܥܝܐ ܐܝ ܗܝܡܢܘܬܐ. ܝܥܢܝ ܗܝܡܢܘܬܐ ܣܬܐ ܕܠܐ ܥܒܕ̈ܐ ܡܝܬܬܐ ܝܐ. ܐܘܟܐ ܟܐܡܪ ܝܥܩܘܒ ܫܠܝܚܐ ܒܐܓܪܬܐ ܕܗ. ܗܝܡܢܘܬܐ ܕܠܐ ܥܒܕ̈ܐ ܘܥܒܕ̈ܐ ܕܠܐ ܗܝܡܢܘܬܐ، ܠܐ ܟܟܡܠܐ ܐܝ ܗܝܡܢܘܬܐ. ܝܘܚܢܢ ܦܝܡܐ ܕܕܗܒܐ ܟܬܠܗ ܡܐܡܪܐ ܣܬܐ ܫܦܝܪܐ ܥܠ ܐܝ ܗܝܡܢܘܬܐ ثابتة ܟܐܡܪ: ܠܝܬ بالإمكان ܐܚܢܐ ܝܘܥܝܢܐ، متقدمينا، ܢܘܡܝܢܐ ܒܗܝܡܢܘܬܝ ܕܢ ܕܠܐ ܚܝ̈ܐ ܫܦܝ̈ܐ، ܕܠܐ ܗܘܝܠܢ ܚܝ̈ܐ ܫܦܝ̈ܐ. ܟܡܛܐ ܡܬܠܐ ܚܕܘܡܐ ܟܠܐ ܡܢ ܟܣܘܢ ܒܘ ܓܫܡܐ، ܝܘܡܐ ܒܬܪ ܕܝܘܡܐ ܟܘܐ ܟܝܘܪܘ ܘܟܘܐ ܒܚܠܡܢܐ، ܟܐܡܪ ܗܘܟܐ ܐܥܒܕ̈ܐ ܣܬܐ ܠܫܢ ܐܝ ܗܝܡܢܘܬܐ. ܓܠܒܐ ܐܘܠܨܝܐ ܡܕܢܐ. ܢܩܙܐ ܕܬܠܬܐ، ܐܝ ܗܝܡܢܘܬܐ ܕܘ ܡܗܝܡܢܐ ܡܫܝܚܝܐ، ܐܝ ܕܪܒܐ ܟܡܝܕܥܐ ܣܬܐ ܟܘܝܐ ܗܝܡܢܘܬܐ ܥܫܢܬܐ. ܩܕ ܡܪܠܗ ܐܘ ܡܪܝ ܕܢ، ܐܘ ܡܕܐ ܕܠܐ ܩܕܪ ܐܥܠܗ ܐܢ ܐܢܫ̈ܐ، ܐܠܗܐ ܟܩܕܪ ܐܥܠܗ. ܓܒܐ مستطاع ܝܐ. ܐܝ ܗܝܡܢܘܬܐ ܫܬܐܣܬܐ ܐܘܠܨܝܬܐ ܗܘܐ ܠܓܢ ܕܡܝܣܡܐ ܗܘܐ ܐܬܐ ܕܡܪܬܐ ܒܚܝ̈ܐ ܕܡܗܝܡܢ̈ܐ. ܒܝ ܡܕܒܪܢܘܬܐ ܕܘ ܡܪܝ ܕܢ، ܐܝܢܐ ܩܐ ܣܝܡܐ، ܡܝܩܡܬ ܣܝܡ ܬܕܡܪܬܐ ܥܡ ܦܪܨܘܦܐ، ܟܐܡܪ ܠܗ ܟܡܗܝܡܢܬ، ܟܡܫܐܠ ܗܘܐ ܒܩܡܝܬܐ ܐܝ ܗܝܡܢܘܬܐ. ܗܟܐ ܟܡܗܝܡܢܬ، ܟܠ ܡܕܐ مستطاع ܝܐ، ܟܩܕܪ ܟܠ ܡܕܐ ܠܓܢ ܐܘ ܡܗܝܡܢܐ. ܟܠ ܡܕܐ ܡܟܢܐ ܕܗ ܦܬܝܚܐ ܝܐ ܠܘ ܡܗܝܡܢܐ. ܗܢܝ ܗܘܟܐ ܟܪܝܐ ܕܡܝܢܐ ܐܝ ܕܪܒܐ ܟܡܝܕܥܐ ܐܝ ܗܝܡܢܘܬܐ ܬܪܝܨܬܐ ܘثابتة. ܐܝܢ ܡܠܦܢܢ ܩܘܣܐ ܣܬܐ، ܚܕ ܟܕܥܝܢܐ ܠܐ ܟܠ ܚܕ ܟܦܝܫ ثابوتܐ ܒܗܝܡܢܘܬܐ ܕܝܢܐ ܩܘܣܐ ܟܡܪܚܩ ܐܫܡܐ. ܦܡܢ ܝܐ ܐܘ ܡܕܐ ܕܐܚܢܐ ܟܝܒܢ ܣܝܡܝܢܐ ܠܗ ܠܓܢ ܕܒܝܢܐ ܚܝܠܐ، ܕܒܝܢܐ ܥܘܫܢܐ ܙܬܪ ܠܗܝܡܢܘܬܝ ܕܢ؟ ܐܝ ܗܝܡܢܘܬܐ ܚܕܡܝܐ ܬܪܘܨܐ ܚܪ̈ܢܐ ܝܢܐ، ܟܡܝܥܫܢܐ ܘܟܘܝܐ ܡܚܠܬܐ ܣܬܐ. ܡܘܚܐ ܟܠܙܡ ܐܚܢܐ ܕܕܥܝܢܐ ܡܢܗ ܐܕܪܒܢܐ ܕܩܕܪܝܢܐ ܡܩܘܝܢܐ ܐܝ ܗܝܡܢܘܬܝ ܕܢ. ܚܕܐ ܡܢ ܢܩܙ̈ܐ ܐܘܠܨܝ̈ܐ ܓܠܒܐ ܒܚܝ̈ܐ ܕܢ، ܬܘܐܠܢ ܬܘܟܠܢܐ ܒܫܘܡܗ̈ܐ ܕܐܠܗܐ. ܚܕܐ ܡܕ ܟܡܥܘܢܐ ܠܢ ܒܚܝ̈ܐ ܕܢ ܕܩܘܝܐ ܐܝ ܗܝܡܢܘܬܝ ܕܢ، ܬܘܐܠܢ ܬܘܟܠܢܐ ܒܫܘܡܗ̈ܐ ܕܐܠܗܐ. ܕܗܝ ܐܡܝܢܐܝܬ ܣܝܘܡܐ ܕܛܒܬܐ. ܗܝ ܟܒܐܠܢ ܛܒܬܐ ܢܝܢܐ ܩܕ ܟܒܕܐ ܐܘ ܝܘܡܐ. ܗܝ ܡܪܠܗ ܠܐ ܡܦܬܟܪܘܬܘ ܡܢ ܕܐܟܠܘܬܘ، ܡܢ ܫܬܘܬܘ، ܡܢ ܠܒܫܘܬܘ. ܒܩܡܝܬܐ ܡܪܠܗ ܛܠܒܘ ܐܝ ܡܠܟܘܬܐ ܕܐܠܗܐ ܘܐܝ ܙܕܝܩܘܬܐ ܕܗ ܘܗܢܝ ܟܠܗ ܟܙܝܕܝ ܐܠܟܘ. ܗܘܠܗ ܠܢ وعدة ܓܠܒܐ. ܐܚܢܐ ܐܡܝܢܐܝܬ ܬܪܘܐ ܓܒܝܢܐ ܒܗܘܢܝܢܐ إنه ܐܫܘܡܗ̈ܐ ܕܐܠܗܐ ܕܩܕܪ ܥܠ ܟܠ ܡܕܐ ܝܐ، ܫܟܝܚܐ ܝܐ ܒܟܠ ܕܘܟܬܐ ܝܐ، ܟܘܕܥ ܒܠܒܘܬ̈ܐ، ܚܝܠܬܢܐ ܝܐ، ܩܕܝܫܐ ܝܐ. ܗܢܝ ܟܡܥܘܢܝ ܠܢ ܕܡܩܪܒܝܢܐ. ܡܕܐ ܕܬܪܬܝ ܣܬܐ ܬܘܐܠܢ ܬܘܟܠܢܐ ܒܘܥܕܐ ܕܐܠܗܐ. ܡܪܬܐ ܐܝܢܐ ܩܕ ܟܠܝܬܐ ܗܘܐ ܓܐ ܒܘ ܩܒܪܐ ܕܘ ܐܚܘܢܐ ܕܗ، ܗܘܝܠܗ ܗܘܐ 4 ܝܘܡ̈ܐ ܡܝܬܐ، ܘܟܡܪܘܟܬܐ ܗܘܐ، ܝܥܢܝ ܐܝ ܪܝܚܐ ܕܗ ܟܡܐ ܢܦܩ. ܐܠܐ ܐܘ ܡܪܝ ܕܢ ܗܘܠܗ ܠܗ ܬܘܟܠܢܐ، ܡܠܗ ܠܗ، ܠܐ ܟܐܡܢܐ ܠܟ ܐܝܢܐ ܩܕ ܡܗܝܡܢܬ ܟܚܙܬ ܐܘ ܫܘܒܚܐ ܕܐܠܗܐ؟ ܗܘܠܗ ܠܗ وعدة. ܐܘ ܟܬܒܐ ܩܕܝܫܐ ܡܠܝܐ وعدة ܝܐ، بقدر ܕܝܘܡܐ ܕܝ ܫܬܐ ܡܠܝܐ وعدة ܝܐ. ܟܐܡܪ ܠܐ ܙܝܥܘܬܐ ܐܢܐ ܥܡܝܟܘܢ. ܟܐܡܪ ܟܠܐ ܐܢܐ ܥܡܝܟܘܢ ܟܠܗ ܐܝܡܐ ܗܠ ܠܚܪܬܐ ܕܒܪܝܬܐ. ܡܠܗ ܒܒܪܝܬܐ ܟܬܘܐܠܟܘ ܥܝܩܘܬܐ، ܐܢܐ، ܝܥܢܝ ܡܗܝܡܢܘ ܐܒܝ ܐܢܐ ܓܠܒܠܝ ܒܪܝܬܐ. ܟܬܠܗ وعدة ܓܠܒܐ ܟܒܐܠܢ ܠܐ ܙܝܥܘܬܘ، ܠܐ ܡܦܬܟܪܘܬܘ، ܐܗܐ ܣܥܪ̈ܐ ܕܪܝܫܝܟܘ ܒܢܝܢܐ، ܗܬܘ ܛܘܛܪ̈ܢܐ ܣܦܪ̈ܘܢܐ ܓܠܒܐ ܗܬܘ. ܟܐ ܢܛܪ ܠܢ ܐܘ ܡܪܝܐ ܕܢ ܬܪܘܝܐ ܠܢ ܬܘܟܠܢܐ ܒܘܥܕܝܕܗ. ܡܩܘܝ ܗܝܡܢܘܬܐ ܕܢ ܣܬܐ ܐܗܐ ܬܫܥܝܬܐ ܕܓܒܪܐ ܕܐܠܗܐ. ܗܢܝ ܕܡܥܫܪ̈ܐ ܐܟ ܩܕܝܫ̈ܐ، ܕܡܠܐܟ̈ܐ ܒܓܘ ܕܪܓܐ ܕܐܟ ܩܕܝܫ̈ܐ ܩܘܢ ܙܝܕܝ ܒܗܝܡܢܘܬܐ. ܐܘ ܥܡܐ ܕܝܣܪܝܠ ܟܢܐ ܩܡܘܝܐ ܕܗܘܝ ܗܝܡܢܘܬܝܕܗ ܘܡܝܩܘܐ ܗܘܐ ܡܡܘܫܐ. ܒܟܠ ܙܒܢܐ ܟܬ ܗܘܐ ܠܢ ܐܟ ܓܒܪܐ ܕܐܠܗܐ، ܐܗܐ ܬܫܥܝܬܐ ܗܢܐ ܗܘܐ ܟܐ ܡܬܒܬܝ ܗܘܐ ܘܡܩܘܝ ܗܘܐ ܐܡ ܗܝܡܢ̈ܐ. ܐܚܢܢ ܣܬܢܐ ܩܕ ܩܪܝܢܐ ܚܝ̈ܐ ܕܐܟ ܩܕܝܫ̈ܐ، ܩܪܝܢܐ ܬܫܥܝܬܐ ܡܘ ܟܬܒܐ ܩܕܝܫܐ، ܗܢܝ ܟܠܝܢ ܟܐ ܡܩܘܝ ܐܝ ܗܝܡܢܘܬܝܕܢ، ܟܐ ܡܥܫܢܝ ܠܗ ܘܟܐ ܗܘܝܢܐ ܣܬܐ ܣܒܬܐ ܒܗܝܡܢܘܬܬܐ ܩܘܡܐ ܕܐܗܐ ܥܣܩܘܬܐ، ܥܝܩܘܬܐ ܕܟܐܣܢ ܒܚܝܝܕܢ. ܡܕܐ ܐܘܠܨܝܐ ܣܬܐ ܓܠܒܐ ܐܢܐ ܟܐ ܚܙܝܢܐ ܠܗ، ܐܝ ܗܝܡܢܘܬܝܕܢ ܐܝ ܕܪܓܐ ܟܐ ܡܥܫܢܐ، ܚܙܝܢܐ ܐܠܗܐ ܒܟܠ ܡܕܐ. ܝܥܢܝ ܒܟܠ التفاصيل ܕܚܝܝܕܢ ܕܟܐ ܥܝܫܝܢܐ ܒܒܪܝܬܬܐ، ܟܠܙܡ ܡܥܒܪܝܢܐ ܐܠܗܐ ܐܦ̈ܐ. ܩܝܐ ܐܕܝܘܡܐ ܐܝ ܗܝܡܢܘܬܐ ܕܐܘ ܥܡܐ ܢܩܝܨܐ؟ ܥܠ ܠܟܐ ܩܕܪܝ ܥܝܫܝ ܐܠܗܐ ܒܚܝܬܐ. ܝܥܢܝ ܠܟܐ ܡܥܒܪܝ ܠܗ ܒܟܠ ܡܕܐ ܒܚܝܬܐ. ܗܘܝ ܡܕܐ ܒܕܘܟܬܐ ܕܡܝ ܐܘ ܡܘܙܘܓܐ ܗܘܟܐ ܗܘܝ. طيب، ܚܙܝܘ ܐܠܗܐ ܐܝܟܐ ܝܐ ܒܕܥܘܬܐ ܒܡܣ. ܗܘܝ ܓܕܫܐ ܒܦܠܢ ܕܘܟܬܐ، ܗܘܟܐ نصيب ܕܝܕܗ ܝܐ. ܒܣ ܬܪܘ ܚܙܝܢܐ ܐܝ ܐܓܪܬܐ ܕܐܠܗܐ ܣܬܐ ܡܢ ܝܘܡ ܘܡܕܢܐ. ܐܝܢܐ ܩܐ ܡܥܒܪܝܢܐ ܐܠܗܐ ܒܡܕܢ̈ܐ ܢܥܝܡ̈ܐ ܘܪܒܐ ܒܚܝܝܕܢ، ܚܙܝܢܐ ܐܝ ܨܒܥܐ ܕܐܠܗܐ ܐܝܟܐ ܝܐ، ܓ ܡܝܩܘܐ ܐܝ ܗܝܡܢܘܬܝܕܢ. ܓ ܙܝܕܝܢܐ ܩܘܪܒܐ ܡܢܗ ܙܘܕܬܪ، ܓ ܙܝܕܝܢܐ ܥܫܢܐ ܡܢܗ ܙܘܕܬܪ. ܐܝܢ ܡܠܦܢ، أكيد ܐܢ ܢܘܩܙܢ̈ܐ ܟܠܗ ܐܘܠܨܝܐ ܝܢܐ، ܐܠܐ ܟܢܐ ܩܨܬܐ ܟܐ ܫܡܥܝܢܐ إنه ܡܨܠܝܘ ܓܡܘܠܬ ܘܐܢ ܟܘܝܘ ܓܓܠܝܐ ܒܩܡܝܬܐ، ܐܠܐ ܒܨܪ ܐܘ ܡܕܢܐ ܟܐ ܡܐܣܪ ܥܠ ܗܝܡܢܘܬܐ ܘܟܐ ܡܩܘܐ ܠܗ. ܦܒܘܪܢ ܝܕܥܚܘ ܡܠܦܢ ܡܢܝܐ ܐܘ ܕܘܪܐ ܕܝ ܨܠܘܬܐ ܠܓܢ ܕܒܐ ܥܫܢܐ ܙܘܕܬܪ ܘتقوية ܠܗܝܡܢܘܬܐ. ܐܝ ܨܠܘܬܐ ܐܘܠܨܝܬܐ ܝܐ ܒܟܠ ܡܕܐ، ܡܝܬܪܘܬܐ ܟܐ ܥܒܪܐ ܒܟܠ ܡܕܐ ܒܚܝܝܕܢ. ܝܥܢܝ ܠܕܪܓܐ ܚܕ ܡܐ ܩܕܝܫܐ ܐܡܪ ܠܗ، ܒܝ ܨܠܘܬܐ ܟܐ ܝܠܦܢܐ ܐܝ ܨܠܘܬܐ ܣܬܐ. ܛܠܒܝܢܐ ܠܫܢ ܐܝ ܗܝܡܢܘܬܝܕܢ ܟܢܐ ܩܐ ܒܝ ܨܠܘܬܝܕܢ ܕܝܥܝܐ ܘܕܙܝܕܐ ܘܕܬܒܬܐ ܣܬܐ. ܓܠܒܐ ܐܘܠܨܝܐ ܘܕܡܕܘܡܐ. ܝܥܢܝ ܐܚܢܢ ܐܕܝܘܡܐ ܐܝ ܗܝܡܢܘܬܝܕܢ ܟܐ ܣܩܐ ܟܢܚܬܐ، ܟܘܝܐ ܡܚܠܬܐ، ܢܩܒܬ ܟܘܝܐ ܗܘܟܐ ܒܘ ܦܠܓܐ ܦܠܓܐ، ܐܠܐ ܐܚܢܢ ܟܢܐ ܩܐ ܟܠܙܡ ܛܠܒܝܢܐ ܠܗܝܡܢܘܬܝܕܢ. يا رب ܡܩܘܝ ܐܝ ܗܝܡܢܘܬܝܕܝ. ܐܣܝ ܢܩܐ ܡܛܠܐ ܥܠܝܡܐ ܓܒ ܐܘ ܡܪܝܕܢ ܝܫܘܥ ܡܫܝܚܐ ܟܬ ܗܘܐ ܐܒܐ ܫܝܕܐ، ܐ ܬܠܡܝ̈ܕܐ ܠܐ ܩܕܝܪܝ ܕܡܢܝܚܝ ܠܗ. ܩܐܡ ܐܘ ܡܪܝܕܢ ܐܡܪ ܠܗ ܠܐܘ ܒܒܐ ܕܐܘ ܥܠܝܡܐ. ܐܡܪ ܠܗ ܐܘ ܡܕܐ، إذا ܗܬ ܩܕܪܬ ܡܗܝܡܢܬ، ܟܠ ܡܕܐ مستطاع ܝܐ. ܟܠ ܡܕܐ ܐܘ ܡܟܢܐ ܠܐܘ ܡܗܝܡܢܐ ܚܕܝܪܐ ܝܐ. ܟܐ ܐܡܪ ܗܪܟܐ ܐܘ ܒܒܝܕܗ ܙܥܩ ܠܗ ܒܩܠܐ ܘܒܕܡܥ̈ܐ ܒܥܝܢܬܗ، ܐܡܪ ܠܗ ܟܐ ܡܗܝܡܢܐ ܡܪ، ܐܠܐ ܡܥܘܢ ܠܝ ܠܫܢ ܐܝ ܗܝܡܢܘܬܝܕܝ ܐܝ ܡܚܠܬܐ. ܐܙܝ ܛܠܒ ܠܗ ܡܐ ܡܪܢ. ܐܡܪ ܠܗ ܡܪ ܡܥܘܢ ܠܝ، ܡܥܕܪ ܠܝ ܠܗܝܡܢܘܬܝܕܝ ܐܝ ܡܚܠܬܐ. ܦܐܚܢܢ ܣܬܐ ܒܝ ܨܠܘܬܐ ܟܛܠܒܝܢܐ ܕܐܠܗܐ ܡܥܫܢ ܡܩܘܐ ܐܝ ܗܝܡܢܘܬܝܕܢ. ܚܕܐ ܡܕ ܕܪ̈ܒܢܐ ܐܘܠܨܝܐ ܝܢܐ. ܐܝܢ ܡܠܦܢ. ܟܕ ܐܡܪ ܠܢ ܣܬܐ ܐܝ ܗܝܡܢܘܬܐ ܠܐ ܟܢܐ ܩܐ ܟܘܝܐ ܥܫܢܬܐ، ܟܘܝܐ ܡܚܠܬܐ. ܦܡܢ ܐܡ ܡܕܢ̈ܐ ܠܝ ܟܐ ܣܝܡܝ ܡܥܒܕܢܘܬܐ، ܟܐ ܣܝܡܝ تأثير ܥܠ ܗܝܡܢܘܬܐ ܘܟܐ ܛܪܠ ܠܗ ܟܕ ܟܡܝ ܡܗܪܗܙܬܐ ܠܐ ܟܢܐ ܩܐ ܣܒܬܐ. ܗܢܐ ܓܠܒܐ ܝܢܐ ܡܢܐ ܩܫܝ̈ܐ ܝܢܐ ܘܡܢܐ، ܝܥܢܝ ܗܘܟܐ ܫܠܝ̈ܐ ܝܢܐ، ܚܕܐ ܡܢܐ ܗܝܐ ܐܝ ܢܦܫܐ ܕܐܘ إنسان. ܓܠܒܐ ܟܝܬ ܢܫ̈ܐ ܟܐ ܡܚܝܣܝ، ܟܬ ܪܓܫܝ إنه ܐܠܗܐ ܟܐ ܙܒܛ ܐܝ ܚܐܪܘܬܬܐ. ܐܘ ܡܕܐ ܕܟܬ ܪܓܝܓܬܐ ܒܒܪܝܬܬܐ، ܟܐ ܐܡܪ ܐܠܗܐ ܠܐ ܟܐ ܡܩܒܠ ܥܠܝܢ، ܟܐ ܡܢܥ ܠܢ ܡܘ ܡܕܢܐ. ܝܥܢܝ ܒܘ ܫܟܠܢܐ ܟܐ ܙܒܛ ܐܝ ܚܐܪܘܬܝܕܢ. ܐܘ ܡܕܢܐ ܡܘ ܟܐ ܣܝܡ، ܟܐ ܛܪܐ ܐܘ إنسان ܕܡܦܨܠ ܥܠ ܐܠܗܐ، ܟܐ ܡܦܪܫ ܡܐ ܐܠܗܐ. ܐܝܢܐ ܩܐ ܗܬܐ ܟܒܥܐ ܕܣܝܡܐ ܕܐܪܒܝ ܓܘܬܐ ܕܝܕܘܟ ܘܟܒܥܐ ܕܗܘܐ ܕܚܝܪܐ ܕܠܐ ܡܠܚܬ ܥܠ ܐܗܐ ܬܚܘܡܐ ܕܐܠܗܐ ܕܣܡܠܗ ܠܢ ܠܫܢܐ. ܝܥܢܝ ܐܗܐ ܬܚܘܡܢ̈ܐ، ܐܗܐ ܦܩܕܢ̈ܐ ܕܐܠܗܐ ܗܢܐ ܠܐ ܚܝ̈ܐ ܕܘ ܐܢܣܢܐ، ܕܡܛܟܣܝ ܐܗܐ ܚܝ̈ܐ ܕܘ ܐܢܣܢܐ. ܚܕܘ ܐܗܐ ܒܪܐܘܣܘܬܐ ܐܘ ܡܣܟܪܐ. ܐܡܪ ܠܗ ܠܘ ܒܒܐ ܕܐ ܐܢܐ ܟܒܥܢܐ ܕܐܒܬ ܠܝ ܐܘ ܦܠܩܐ ܕܟܚܝܣ ܠܝ ܡܝ ܘܪܬܐ ܘܟܒܥܢܐ ܥܝܫܢܐ ܪܘܚܝ ܒܚܝܪܘܬܐ. ܡܕ ܠܗ ܐܗܐ ܙܘܙܐ ܕܐ ܘܥܝܫ ܒܚܝܪܘܬܐ ܘܡܨܪܦ ܠܗ ܠܢ ܘܐܝ ܚܪܬܐ ܕܐ ܥܒܪ، ܝܥܢܝ ܠܝ ܚܕܝܪܐ ܕܐ ܚܙܝܪ̈ܐ، ܕܐ خنازير. ܦܐ ܗܪܟܐ ܕܐ ܒܪܙܐ. ܐܝܢܐ ܩܝܘ ܡܢ ܗܘܝ ܓܒܐ ܟܪܟ ܥܠ ܐܝ ܢܦܫܐ ܕܐ، ܐܒܥ ܐܝ ܚܝܪܘܬܐ ܕܐ، ܒܣ ܡܣܟܪ ܠܗ ܐܗܐ ܚܝ̈ܐ ܕܐ ܥܡ ܐܘ ܒܒܐ ܕܐ، ܚܢܣܬܐ. ܐܝܢܐ ܩܐ ܟܪܟܝܢܐ ܒܬܪ ܕܐܝ ܚܝܪܘܬܐ ܕܢ، ܐܝ ܢܦܫܐ ܕܢ، ܟܡܣܟܪܝܢܐ ܐܝ علاقة ܕܢ ܥܡ ܐܠܗܐ ܘܐܝ ܗܝܡܢܘܬܐ ܕܢ ܟܐ ܢܩܨܐ. ܢܩܙܐ ܕܬܪܬܝܣܬܐ ܕܟܐ ܛܪܐ ܐܝ ܗܝܡܢܘܬܐ ܕܢ ܡܚܠܬܐ، ܗܝܐ ܐܝ ܫܘܠܛܢܘܬܐ ܕܪܓܫ̈ܐ ܓܘܫܡܢܝ̈ܐ، ܝܥܢܝ ܐܝ ܕܪܒܢܐ ܐܝ ܥܝܢܐ، ܐܝ ܐܕܢܐ، ܐܘ ܦܝܡܐ، ܝܥܢܝ ܐܝܢܐ ܩܕ ܗܢܝ ܡܣܝܛܪܝ ܘܡܝܫܠܛܝ ܥܠ ܐܘ ܐܢܣܢ، ܟܛܠܒܝ ܐܘ ܡܕܐ ܟܢܐ ܩܐ ܚܝܪ ܒܥܝܢܬ̈ܐ ܟܠܙܡ ܚܙܐ ܠܗ، ܝܥܢܝ ܠܐ ܟܡܗܝܡܢܐ ܕܠܐ ܚܙܢܐ ܒܥܝܢܝ، ܠܐ ܟܡܗܝܡܢܐ ܕܠܐ ܫܡܥܢܐ ܒܐܕܢܝ. ܐܘ ܡܕܢܐ ܗܘܝ ܒܘ ܙܒܢܐ ܕܝ ܩܝܡܬܐ ܕܘ ܡܪܐ ܕܢ ܝܫܘܥ ܡܫܝܚܐ ܟܬܠܢ ܫܠܝܚܐ ܬܐܘܡܐ، ܐܝܢܐ ܩܕ ܢܦܩ ܐܘ ܡܪܐ ܕܢ ܠܬܠܡܝ̈ܕܐ، ܬܐܘܡܐ ܠܝܬ ܗܘܐ ܥܡܝܗܝ. ܦܐ ܐܡܪ ܠܗ ܚܙܐ ܠܢ ܡܪܢ ܘܩܐܡ، ܩܐ ܐܡܪ ܠܗ ܐܢܐ ܕܠܐ ܚܙܢܐ ܕܘܟܬܐ ܕܐ ܒܣܡܪ̈ܐ ܒܐܝܕܗ، ܘܡܚܬܢܐ ܨܒܥܝ ܒܕܘܟܬܐ ܕܐ ܒܣܡܪ̈ܐ، ܘܒܚܨܪܐ ܕܐ ܐܢܐ ܠܐ ܟܡܗܝܡܢ. ܗܘܟܐ ܐܡܪ ܠܗ. ܐܝܢܐ ܩܐ ܕܡܚܘܐ ܠܗ ܪܘܚܗ ܒܬܪ ܢܩܚ ܠܗ ܬܐܘܡܐ ܥܡܝܗܝ ܗܘܐ، ܐܙܠ ܓܒ ܬܐܘܡܐ، ܐܡܪ ܠܗ ܠܗ ܬܐܘܡܐ ܬܘܟ ܡܚܬ ܐܝܕܘܟ ܕܘܟܬܐ ܕܐ ܒܣܡܪ̈ܐ، ܘܡܗܝܡܢ، ܘܐܡܪ ܠܗ ܠܗ ܠܫܢ ܠܐ ܗܘܬ ܠܐ ܡܗܝܡܢܐ، ܐܠܐ ܗܘܬ ܡܗܝܡܢܐ. ܘܐܡܪ ܠܗ ܣܬܐ ܝܐ ܬܐܘܡܐ ܥܠ ܗܕ ܚܙܐ ܠܘܟ ܠܝ ܘܡܗܝܡܢ ܠܘܟ، ܐܠܐ ܛܘܒܐ ܠܗܢܝ ܕܡܗܝܡܢܐ ܘܠܐ ܚܙܠܗ ܠܝ. ܩܕ ܐܚܢܢ ܐܘܒܝܢܐ ܫܘܠܛܢܘܬܐ ܠܪܓܫ̈ܐ ܓܘܫܡܢܝ̈ܐ، ܟܬܥܒܝܢܐ غلبة. ܐܝ ܗܝܡܢܘܬܐ ܥܠܡܐ ܕܐ حواس ܕܘ ܐܢܣܢܐ، ܕܐ ܪܓܫ̈ܐ ܕܘ ܐܢܣܢܐ. ܟܝܕ ܪܓܫ̈ܐ ܓܘܢܝ̈ܐ، ܠܘܓܠ ܕܘ ܐܢܣܢ ܓܘܝܐ ܝܢܐ. ܐܝ ܥܝܢܐ ܪܘܚܢܝܬܐ، ܐܝ ܐܕܢܐ ܪܘܚܢܝܬܐ. ܗܢܝ ܟܫܡܥܐ ܐܘ ܩܠܐ ܕܐܠܗܐ ܕܠܐ ܩܕܪܐ ܐܝ ܐܕܢܐ ܕܠܪܘܠ ܫܡܥܐ ܠܗ. ܐܝ ܥܝܢܐ ܕܠܘܓܠ ܐܝ ܪܘܚܢܝܬܐ ܟܐ ܚܙܝܐ ܡܕܢ̈ܐ ܕܐܝ ܥܝܢܐ ܕܠܪܘܠ ܠܐ ܩܕܪܐ ܚܙܝܐ ܠܗ. ܬܪܝܨ ܡܠܦܢ. ܚܕܟܡܐ ܢܩܙܢ̈ܐ ܟܠܗ ܟܡܪܚܩܝ ܠܢ ܡܝ ܗܝܡܢܘܬܐ. ܐܠܐ ܢܩܙܐ ܐܚܪܢܐ ܟܢܐ ܩܐ ܟܘܐ ܫܘܐܠܐ ܐܥܠܗ ܐܢܗ ܐܝ ܗܝܡܢܘܬܐ ܗܝܐ ܟܠܙܡ ܬܘܝܐ ܒܣ ܒܘ ܠܒܐ، ܐܘ ܠܐ ܟܝܕ ܗܢܐ ܟܡܝ ܐܢܗ ܐܚܢܢ ܟܠܙܡ ܐܝ ܗܝܡܢܘܬܐ ܣܬܐ ܬܘܝܐ ܒܘ ܗܘܢܐ ܒܘ عقل. ܩܝ ܟܠܙܡ ܬܘܐ ܐܘ ܡܕܢܐ ܐܢܗ ܐܝ ܗܝܡܢܘܬܐ ܗܠ ܟܠܙܡ ܚܕܟܡܐ ܡܬܝܩܢܝܢܐ ܐܝܒܗ ܒܘ ܗܘܢܐ ܘܒܘ عقل ܕܘ ܒܪܢܫܐ؟ ܐܘ عقل عطية ܡܐ ܐܠܗܐ ܝܐ، ܛܝܒܘܬܐ ܡܐ ܐܠܗܐ ܝܐ ܠܘ ܐܢܣܢ، ܐܝܢܐ ܩܐ ܕܘ ܐܢܣܢ ܕܠܐ ܡܣܟܪ ܠܗ ܠܐܠܗܐ، ܓܙܝܐ ܒܘ ܕܪܒܐ ܕܝ ܚܢܦܘܬܐ. ܩܝܘ ܥܠ ܐܘ عقل ܕܘ ܐܢܣܢ ܟܬܠܗ ܬܚܘܡܐ. ܠܝܬܒܗ ܩܘܛܥܐ. ܝܥܢܝ مثلا ܡܫܝܚܐ ܡܠܟ ܠܗ ܥܠ ܡܝ̈ܐ. ܗܢܐ ܐܝ ܕܪܒܐ ܒܘ عقل ܟܡܩܒܠܝܢܐ ܠܗ. ܐܘ عقل ܕܘ ܐܢܣܢ ܠܐ ܩܕܪ ܡܩܒܠ. ܐܝ ܕܪܒܐ ܐܢܣܢ ܡܠܟ ܥܠ ܡܝ̈ܐ. ܐܠܐ ܒܗܝܡܢܘܬܐ ܩܕܪܝܢܐ ܡܩܒܠܝܢܐ ܠܗ. ܡܠܢ ܣܬܐ، ܐܝ ܕܪܒܐ ܡܫܝܚܐ ܟܐ ܡܣܒܥ ܡܝ ܚܡܫܐ ܛܠܡ̈ܐ ܘܬܪܝ ܢܘܢ̈ܐ ܡܣܒܥ 5000 ܡܝ ܢܝܫ̈ܐ ܘܙܥܘܪ̈ܐ. ܐܝ ܕܪܒܐ ܟܡܩܒܠܝܢܐ ܠܗ ܐܘ ܡܕܢܐ. ܘܟܐ ܐܡܪ زايد. ܒܘ عقل ܠܐ ܩܕܪܝܢܐ ܡܩܒܠܝܢܐ ܠܗ. ܐܠܐ ܒܗܝܡܢܘܬܐ ܩܕܪܝܢܐ. ܐܝ ܗܝܡܢܘܬܐ ܐܘ إدراك ܕܐ ܥܠܡܐ ܕܘ عقل. ܘܗܢܝ ܕܟܒܥܝ، ܝܥܢܝ، ܡܥܒܪܝ ܐܝ ܬܐܘܠܘܓܝܐ ܘܐܠܗܐ ܡܕ ܟܚܝܣܝ ܐܠܗܘܬܐ ܠܘ فحص ܕܐܝ ܝܕܥܬܐ، ܟܬܥܒܝ غلبة ܘܠܐ ܩܕܪܝ ܡܛܐ. لأنه ܐܘ ܡܚܐ ܟܬܠܗ ܬܚܘܡܐ، ܟܬܠܗ حدود. ܦܛܘܒܐ ܠܘ ܐܢܣܢ ܕܗܘܐ ܐܘ ܡܚܐ ܕܐ، ܐܘ عقل ܕܐ، ܘܥܡ ܐܝ ܗܝܡܢܘܬܐ ܡܠܟܝ ܥܡ ܚܕܕܐ ܟܡܬܢܚ ܘܟܡܛܐ ܓܒ ܐܠܗܐ. ܬܪܝܨ. ܡܠܦܢ، ܡܕܝ ܐܚܪܢܐ ܕܟܚܙܝܢܐ ܒܘ ܙܒܢܢܐ ܕܐܘܥܕܐ ܟܝܬ ܓܠܒܐ ܕܟܡܫܝܟܝ ܐܘ ܠܐ ܟܡܗܝܡܢܝ ܕܟܝܬ ܐܠܗܐ. ܦܐ ܡܩܐ ܟܘܠܗ تأثير ܪܒܐ ܕܡܝܢܐ ܐܝܢܐ ܩܕ ܐܢܐ ܐܚܘܪ̈ܢܐ ܕܟܡܠܚܢܐ ܐܥܡܝܐ ܗܢܐ ܟܡܫܝܟܝ ܐܘ ܠܐ ܟܡܗܝܡܢܝ ܒܐܠܗܐ. ܡܩܐ ܟܘܠܗ تأثير ܪܒܐ ܐܥܠܝ ܘܥܠܝ ܗܝܡܢܘܬܝ ܕܝܝ؟ ܐܘܠܨܐ ܓܠܒܐ ܐܚܢܐ ܕܗܘܐܠܢ عشرة ܘܫܘܬܦܘܬܐ ܥܡ ܓܒܪ̈ܐ ܕܕܝ ܗܝܡܢܘܬܐ. ܝܥܢܝ ܐܚܢܐ ܐܝܢܐ ܩܕ ܡܠܟܢܐ ܥܡ ܦܪܨܘܦܐ ܡܗܝܡܢܐ ܕܡܙܐ ܕܝ ܗܝܡܢܘܬܝ ܕܝܝ. ܐܝܢܐ ܩܕ ܡܠܟܢܐ ܥܡ ܚܕ ܦܪܨܘܦܐ ܐܘ ܝܘܡܐ ܟܠܗ ܟܡܫܟܟ ܒܐܠܗܐ، ܐܝܟܐ ܐܠܗܐ، ܡܢ ܟܓܪܐ ܦܠܢ ܘܦܠܢ، ܐܝܟܐ ܐܝܕܐ ܕܐܠܗܐ. ܒܘܫ ܟܠܢܐ ܐܢܐ ܐܝ ܗܝܡܢܘܬܝ ܕܝܝ ܣܬܐ ܟܢܩܨܐ ܘܟܡܝܙܥܙܥܐ ܣܬܐ. ܐܝ ܗܝܡܢܘܬܐ ܓܠܒܐ ܐܘܠܨܝܬܐ ܝܐ، ܝܥܢܝ ܕܐ ܓܒܪ̈ܐ ܕܐܠܗܐ ܗܘܢ ܚܕܝܪ̈ܐ ܟܢܐ ܩܐ ܒܚܐ ܐܝܕܢ ܐܝܒܐ. ܝܘܚܢܢ ܐܘ ܫܠܝܚܐ ܒܝ ܐܓܪܬܝ ܕܝ ܬܪܝܢܝܬܐ ܟܐܡܪ ܗܟܐ ܐܬܠܟܘ ܚܕ ܘܠܐ ܟܐܬܐ ܒܘ ܝܘܠܦܢܢܐ، ܐܘ ܝܘܠܦܢܐ ܬܪܝܨܐ، ܐܝ ܗܝܡܢܘܬܐ ܬܪܝܨܬܐ، ܟܐܡܪ ܠܐ ܡܩܒܠܘܬܘ ܠܗ ܒܘ ܒܝܬܐ ܘܠܐ ܡܘܬܘ ܠܗ ܫܠܡܐ. ܥܠ ܡܢ ܕܟܒܐ ܠܗ ܫܠܡܐ، ܟܡܫܬܘܬܦ ܥܡ ܥܒܕ̈ܐ ܐܒܝܫ̈ܐ. ܝܡܐ ܢܫ̈ܐ ܢܦܝܩܝ ܡܝ ܥܕܬܐ، ܘܐܙܢ ܒܬܪ ܕܝܘܠܦܢ̈ܐ ܕܓܠ̈ܐ ܘܡܫܚܠܦ̈ܐ، ܒܣܒܒ ܫܚܨܐ ܕܡܠܟ̈ܐ ܐܥܡܝܢ، ܗܘܝܠܢ ܚܒܪܘܬܐ ܐܥܡܝܢ، ܫܘܬܦܘܬܐ ܐܥܡܝܢ، ܩܕܝܪܝ ܕܡܫܟܟܢܐ ܒܝ ܗܝܡܢܘܬܐ، ܩܕܝܪܝ ܡܫܟܟܢܐ ܒܝ عقيدة ܕܝ ܥܕܬܐ، ܟܕ شهود يهوه، ܟܕ ܗܢܝ Adventist ܣܒܬܝܢ، ܟܕ ܟܝܬܘ فرق ܓܠܒܐ ܐܥܕܐ، ܟܡܝ ܥܠ ܪܘܚܝܢ ܡܫܝܚܝ̈ܐ ܝܢܐ، ܟܓܪܫܝ ܐ ܡܗܝܡܢ̈ܐ ܡܝ ܥܕܬܬ̈ܐ ܐܝ ܬܪܝܨܬ ܟܒܚܐ ܠܕܘܟܬ̈ܐ حقيقة ܝܥܢܝ ܟܡܣܟܪܢܐ. ܐܝ شخصية ܕܗܘܝܐ ܡܚܠܬܐ، ܐܝ شخصية ܕܘ ܡܗܝܡܢܐ ܕܗܘܝܐ ܡܚܠܬܐ، ܟܡܝܗܙܡܐ ܠܗ ܓܠܕܝܕܐ. ܘܟܡܝܚܐܘܠ ܡܝ ܗܝܡܢܘܬܐ ܕܝ ܥܕܬܐ ܕܝܗ ܠܫܟܠ ܕܗܪܝܛܝܩܘܬܐ ܘܠܝܘܠܦܢ̈ܐ ܠܬܢ̈ܐ ܕܝ ܥܕܬܐ ܡܫܝܚܝܬܐ ܣܘܪܝܝܬܐ. ܐܕܝܘܡܐ ܟܝܬܘ ܓܠܒܐ ܡܠܦܢ̈ܐ، ܝܥܢܝ ܩܕܪܝ ܗܘܟܐ ܡܫܬܥܢ ܒܪܝܫܐ، ܡܠܦܢ̈ܐ ܕܓܠ̈ܐ، ܡܠܦܢ̈ܐ ܕܓܠ̈ܐ، ܩܕܪܝ ܗܝܙܝ ܐܝ ܗܝܡܢܘܬܐ ܕܐ ܡܗܝܡܢ̈ܐ ܕܗܢܐ ثابت ܝܢܐ ܒܝ ܗܝܡܢܘܬܐ. ܡܘܟܐ ܟܠܙܡ ܐܚܢܐ ܗܘܝܢܐ ܥܫܝܢܐ ܒܝ ܗܝܡܢܘܬܐ ܕܢ، ܘܐܝ شخصية ܕܢ ܩܘܣܬܐ ܝܐ، إنسان ܠܐ ܡܝܢܐ ܟܦܢܐ ܡܝܢܐ ܢܩ ܐܡܛܐ ܠܝ ܝܘܠܦܢܐ ܡܫܚܠܦܐ، ܗܘܐ ܠܝ ܬܘܟܠܢܐ ܒܝ ܗܝܡܢܘܬܐ ܕܝ ܥܕܬܐ ܕܝܝ. ܬܪܝܨ ܡܠܦܢ. ܟܕ ܐܡܪܟܘ ܐܢ ܢܘܩܙܢܝ ܟܠܗ ܘܡܝܕܢ̈ܐ ܓܠܒܐ ܟܡܪܚܩܝܠܢ ܡܝ ܗܝܡܢܘܬܐ ܒܘ ܡܪܝܐ ܐܠܗܐ. ܡܘ ܡܝܕܢܐ ܟܠܗ، ܡܢ ܝܐ ܐܘ ܕܘܪܐ ܕܘ ܫܝܕܐ؟ ܐܘ ܫܝܕܐ ܗܝ ܝܐ ܒܬܪ ܕܟܠ ܡܚܝܠܘܬܐ ܕܗܝܡܢܘܬܐ ܕܢܫ̈ܐ، ܝܥܢܝ ܟܢܐ ܩܐ ܗܝ ܟܡܓܪܒ ܕܡܘܦܠ ܐܢ ܢܫ̈ܐ ܒܐ ܩܛܪ̈ܐ، ܒܐ ܦܪܘܒܠܡܬ، ܒܐ ܥܝܩܘܬܐ، ܒܐ ܥܝܩܘܬܐ ܩܢܕ ܗܝ ܣܝܡ ܐܝ ܗܝܡܢܘܬܐ ܡܚܠܬܐ ܒܐܠܗܐ، ܘܐܫܡܐ ܐܫܡܐ ܕܡܪܚܩܝ ܡܐܠܗܐ، ܘܥܒܪܝ ܒܘ ܦܚܝܕܐ، ܘܐܝܢܐ ܩܝܐ ܘܗܢܐ ܝܘ ܡܕܐ ܕܟܒܥܐ. ܐܕܝܘܡܐ ܢܩܕ إنسان ܟܥܒܪ ܒܥܝܩܘܬܐ ܘܡܨܠܐ ܠܗ، ܡܨܠܐ ܠܗ. ܐܠܗܐ ܟܬܠܗ ܨܒܝܢܐ، ܢܩܘܬ ܠܐ ܟܒܐܠܢ، ܠܐ ܟܡܠܒܐ ܐܘ ܛܠܒܝ ܕܢ، ܠܐ ܟܒܐ ܐܝ ܒܥܘܬܝ ܕܢ، ܟܬܠܗ ܨܒܝܢܐ. ܐܠܐ إنسان ܕܠܬܠܗ صبر، ܡܘ ܟܣܡ، ܐܢܐ ܩܐ ܟܕܙܝܐ معتمد ܥܠ ܡܝܕܢ̈ܐ ܕ، ܝܥܢܝ، ܐܝ ܚܪܫܘܬܐ، فاتح ܦܠ، ܦܬܚܝ ܕܝ قهوة، ܕܝ فنجان ܕܝ قهوة، ܡܫܬܥܢ ܕܘ ܣܟܡܒܝܠ، ܐܙܢ ܓܒ ܢܫ̈ܐ ܚܪ̈ܫܐ. ܝܥܢܝ، ܩܕܡܝܐ ܕܪ̈ܒܢܐ ܗܢܝ ܐ ܕܪ̈ܒܢܐ ܕܘ ܫܝܕܢ̈ܐ. ܐܘ ܫܝܕܐ ܟܢܐ ܩܐ ܟܒܥ ܕܚܣܪܬ ܐܝ علاقة ܕܘܟ ܘܐܝ ܐܣܝܪܘܬܐ ܕܘܟ ܥܡ ܐܠܗܐ ܘܡܬܓܗܬ ܠܐ ܕܪ̈ܒܢܐ ܡܫܚܠܦ̈ܐ، ܐ ܕܪ̈ܒܢܐ ܥܘܝܓ̈ܐ. ܡܘܟܐ ܝܘܚܢܢ ܐܘ ܫܠܝܚܐ ܢܩܐ ܐܚܪܬܐ ܟܒܐܠܢ ܙܘܗܪܐ ܟܐܡܪ: ܝܐ ܚܒܝܒ̈ܐ، ܠܐ ܡܫܪܘܬܘ ܟܠ ܪܘܚܐ، ܐܠܐ ܡܒܚܢܘ، ܡܓܪܒܘ ܐ ܪܘܚܬܐ، هل ܗܝ ܡܐܠܗܐ، ܥܠ ܢܒܝ̈ܐ ܕܓܠ̈ܐ ܓܠܒܐ ܢܦܝܩܝ ܠܘ ܥܠܡܢܐ. ܐܘ ܟܬܒܐ ܩܕܝܫܐ ܟܡܠܦܠܢ ܕܪܚܩܝܢܐ، ܝܥܢܝ، ܡܝ ܚܪܫܘܬܐ ܘܡܐ ܕܪ̈ܒܢܢܝ ܕܟܐ ܡܣܟܪܝ ܐܘ ܡܪܝܕܐ ܒܝ ܚܪܝܬܐ. ܬܪܝ ܬܘܟܠܢ̈ܐ ܕܢ ܒܠܚܘܕ ܒܐܠܗܐ. ܠܐ ܒܘܦܠ، ܠܐ ܒܘܦܬܚܐ ܕܐ ܕܘܣܟܡܒܝܠ ܘܠܐ حتى أبراج ܐܕܝܘܡܐ horoscope ܟܡܐ ܝܠܗ ܕܟܐ ܦܬܚܢܐ، ܗܘܟܐ ܕܟܐ ܡܦܨܚܝ ܘܟܐ ܡܗܝܡܢܝ ܘܟܐ ܡܬܝܩܢܝ ܒܘ ܡܕܐ ܕܟܝܬ ܐܝܒܗ. ܟܠܗ ܚܪܫܘܬܐ ܝܘ، ܟܠܗ ܐܝ ܚܝܠܐ ܕܘ ܫܝܕܐ ܝܘ قادر ܕܡܫܬܥܐ ܐܝܒܐ ܒܪܝܫܐ ܕܘ ܥܡܐ. ܐܝܢ ܡܠܦܢ. ܒܬܪ ܡܢ ܢܩܙܢܝ ܟܠܗ ܕܐܚܢܢ ܡܓܓܠܢ ܐܦܐ ܥܠ ܐܝ ܗܝܡܢܘܬܐ، ܡܢ ܝܘ ܐܘ ܡܕܐ ܕܟܐ ܡܩܘܐ ܠܗ، ܘܡܢ ܝܘ ܐܘ ܡܕܐ ܕܟܐ ܣܝܡ ܠܗ ܡܚܝܠܬܐ ܘܟܐ ܡܪܚܩ ܠܢ ܡܘ ܕܪܒܐ ܕܐܠܗܐ. ܡܢܗ ܐܗܐ ܪܓܐ ܕܐܚܢܢ ܟܝܒܢ ܝܠܦܝܢܢ، ܡܘ ܡܡܠܝܕܢ ܐܕܝܘܡ ܥܠ ܐܝ ܗܝܡܢܘܬܐ؟ ܐܕܝܘܡ ܐܚܢܢ ܝܠܦܝܢܐ ܐܝ ܗܝܡܢܘܬܐ ܫܬܐܣܬܐ ܐܘܠܨܝܬܐ غلبة ܐܠܝܢܐ ܒܘ ܙܒܢܐ ܕܚܝܐ ܕܢ ܥܒܘܪܐ ܒܝ ܐܪܥܬܐ. ܠܐ ܡܝ ܗܝܡܢܘܬܐ ܐܚܢܢ ܠܐ ܩܕܪܝܢܐ ܡܩܒܠܝܢܐ ܘܠܐ ܡܕܐ ܠܘܓܠ ܕܝ ܥܕܬܐ. ܐܝ ܗܝܡܢܘܬܐ ܟܠܗ ܓܒܝܢܐ ܡܥܬܡܕܬܐ ܝܘ ܥܠ ܐܘ ܠܒܐ ܕܘ إنسان، ܡܘ ܩܓ ܡܩܒܠ، ܘܥܡ ܐܘ ܡܝܚܐ ܕܘ إنسان ܣܬܐ، ܥܡ ܚܕܕܐ. ܘܗܢܘ ܟܐ ܩܘܐ ܣܬܐ ܒܝ ܥܫܪܐ، ܟܕ ܡܓܓܠܢ ܒܝ ܥܫܪܐ ܕܡܗܝܡܢ̈ܐ، ܒܝ ܩܪܝܬܐ ܕܘ ܟܬܒܐ ܩܕܝܫܐ، ܒܝ ܨܠܘܬܐ. ܘܐܚܢܢ ܒܬܪ ܡܘ ܡܕܢܐ ܐܝܢܐ ܩܕ ܗܘܝܢܐ ثابتة ܒܝ ܗܝܡܢܘܬܬܐ، ܟܬܠܗ ܦܝܪܐ ܐܝ ܗܝܡܢܘܬܐ. ܐܝ ܦܝܪܐ ܕܟܐ ܡܝܕܝܢܐ ܐܘ وعدة ܕܐܠܗܐ ܕܗܘܠܗ ܠܢ، ܘܓܡ ܩܝܙܢܝܢܢ، ܩܡܪܝܢܢ ܒܝ ܚܪܝܬܐ. لأنه ܟܐ ܢܛܪܝܢܐ ܡܕܐ ܐܚܢܢ ܦܝܫ ܠܗ ܟܐ ܚܙܝܢܐ ܠܗ، ܐܠܐ ܟܬܠܢ يقين ܪܒܐ ܓܕ ܡܝܕܝܢܐ ܠܗ. ܐܚܢܢ ܩܕ ܐܝ ܗܝܡܢܘܬܐ ܕܢ ܣܬܐ ܗܘܝܐ ܥܫܢܬܐ، ܓܡ ܩܝܙܢܝܢܐ، ܩܡܪܝܢܐ، ܡܩܪܒܐ ܕܘ ܫܝܕܐ ܣܬܐ ܕܟܐ ܣܝܡܐ ܒܝܘ ܡܢܝ ܥܠܝܢܐ. ܐܚܢܢ ܐܕܝܐ ܒܙܒܢܐ غلبة ܥܣܩܢܐ. ܐܝ ܗܝܡܢܘܬܐ ܟܢܐ ܩܐ ܟܐ ܡܝܓܪܒܐ، ܐܝ ܗܝܡܢܘܬܐ ܕܢ. ܟܐ ܐܡܪ ܦܘܠܘܣ ܫܠܝܚܐ ܟܐ ܐܡܪ، ܛܥܢܘ ܥܠ ܡܕ ܟܠ ܡܕܐ ܐܘ ܬܪܣ ܕܝ ܗܝܡܢܘܬܐ ܗܝܐ ܕܐܝܒܐ ܩܕܪܘܬܐ ܡܛܦܘܬܐ ܟܠܗ ܐ سهام ܕܘ ܫܝܕܐ، ܝܥܢܝ ܕܟܐ ܗܓܡܝ ܥܠܝܢܐ. ܘܦܛܪܘܣ ܫܠܝܚܐ ܣܬܐ ܟܐ ܐܡܪ ܡܚܝܬܘ ܘܫܗܪܘ ܥܠ ܐܘ ܫܝܕܐ ܐܘ ܣܛܢܐ، ܐܘ ܒܥܠܒܒܬܟܘ ܟܕ ܐܪܝܐ ܝܘ، ܟܐ ܟܪܟ، ܟܐ ܛܠܒ ܡܢ ܕܒܠܥ ܠܗ، ܟܐ ܐܡܪ، ܡܘ ܟܐ ܐܡܪ؟ ܟܐ ܐܡܪ ܡܩܘܡܘ ܠܗ. ثباتܘ، ܡܩܘܡܘ ܠܗ ܘܗܬܘ ثابتة ܒܝ ܗܝܡܢܘܬܐ. ܝܥܢܝ ܐܘ حل ܕܩܕܪܝܢܐ ܥܠ ܐܘ ܫܝܕܐ ܘܐ ܥܒܕܐ ܘܐ ܪܥܝܢܐ ܗܝܐ ܒܝ ܗܝܡܢܘܬܐ ܝܘ. ܘܒܝ ܚܪܝܬܐ ܐܚܢܢ ܐܝ ܗܝܡܢܘܬܐ ܕܢ ܡܢ ܝܘ ܐܘ ܦܝܪܐ ܕܓܕ ܡܛܝܢܐ ܐܠܗ، ܗܝܐ ܓܡ ܡܝܕܝܢܐ ܐܝ ܡܠܟܘܬܐ ܕܫܡܝܐ، ܐܝ ܡܠܟܘܬܐ ܕܟܐ ܢܛܪܝ ܠܗ ܗܘܐ ܟܠܗ ܐܒܗ̈ܬܐ ܕܢ ܘܟܠܗ ܩܕܝܫ̈ܐ، ܐܚܢܢ ܣܬܐ ܗܝܐ ܟܬܘܝܐ ܐܘ نصيب ܕܢ ܒܬܪ ܡܕ ܡܓܗܕܝܢܐ ܒܘ ܐܓܘܢܐ ܕܝ ܐܪܥܬܐ ܗܠ ܕܡܛܝܢܐ ܠܫܡܝܐ. ܐܝܢ ܡܠܦܢ، ܐܡܝܢ، إن شاء الله ܟܠܢ ܡܛܝܢܐ ܒܝ ܚܪܝܬܐ ܠܡܠܟܘܬܐ ܕܐܠܗܐ، ܘܡܛܝܢܐ ܥܡ ܚܕܕܐ ܠܝ ܚܪܝܬܐ ܕܘ ܙܒܢܐ ܕܢ، ܒܡܠܬܐ ܚܪܝܬܐ ܟܪܚܡܝܬܘ ܕܡܝܬܘ ܠܗ. ܡܘ ܥܘܡܩܐ ܕܘ ܠܒܐ ܟܐ ܛܠܒܝܢܐ ܠܘܦܪܘܣ ܚܙܘܐ ܕܢ ܣܘܒܪܐ TV، ܘܠܐ ܦܠܘܚܐ ܕܗ ܘܠܐ ܚܙܘܐ ܕܗ ܟܫܝܪܘܬܐ ܐܡܝܢܬܐ ܘܚܠܡܢܐ ܛܒܐ ܥܡ ܒܪܟܬܐ. ܬܘܕܝ ܣܓܝ ܠܝ ܙܡܝܢܘܬܐ. ܬܘܕܝ، ܬܘܕܝ ܐܠܟܘ ܡܠܦܢ ܕܟܢܐ ܩܐ ܟܐ ܗܘܝܬܘ ܥܡܝܢܐ، ܟܢܐ ܩܐ ܟܐ ܗܘܝܬܘ ܠܢ ܡܘ ܙܒܢܐ ܘܡܝܕܥܬܐ ܪܒܬܐ ܕܟܬܝܘ ܓܒܝܟܘ ܠܓܢ، ܟܕ ܟܡܝ ܬܘܐ ܡܘܕܥܢܘܬܐ ܙܕܬܪ ܓܒܝܢܐ ܘܓܒ ܟܠܗ ܐ ܚܙܘܝܐ ܕܘܦܪܘܣ ܚܙܘܐ ܕܝܠܦܝܢܐ ܙܕܬܪ ܥܠ ܐܝ ܗܝܡܢܘܬܐ ܕܢ ܐܝ ܡܫܝܚܝܬܐ. ܬܘܕܝ ܣܓܝ ܐܠܟܘ. ܬܘܕܝ ܣܓܝ ܘܝܘܡܐ ܒܣܝܡܐ. ܬܘܕܝ، ܒܫܝܢܐ ܘܒܫܠܡܐ ܡܠܦܢ.